ܫܠܡܐ ܠܘܟܘܢ ܝܠܘܦ̈ܐ ܘܐܒܗ̈ܐ ܘܪ̈ܒܝܢܐ ܡܝܩܪ̈ܐ. ܐܢܐ ܡܕܪܫܢܐ ܗܘܝ ܐܠܝܩܘ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܠܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ، ܦܣܘܩܐ ܪܒܝܥܝܐ ܕܝܠܗ ܒܘܬ ܬܘܩܢܐ ܓܝܕܝܐ ܘܗܕܡ̈ܐ ܕܪܚܫܐ. ܫܩܠ ܠܢ ܓܘ ܣܗܡܐ ܕ4:1 ܘ4:2 ܠܪܘܟܒܐ ܕܟܘܪ̈ܬܐ ܓܝܕܝ̈ܐ ܘܒܢܘ̈ܬܐ، ܘܫܩܠ ܠܢ ܓܘ ܣܗܡܐ ܕ4:2 ܠܬܘܩܢܐ ܓܝܕܝܐ، ܓܘܢܐܝܬ ܪܘܟܒܗ ܡܢ ܬܘܩܢܐ ܓܝܕܝܐ ܩܢܛܪܘܢܝܐ ܘܓܒܢܝܐ. ܗܕܝܐ ܓܘ ܕܐܗܐ ܣܗܡܐ ܒܬ ܐܬܚ ܡܕܟܪܚ ܠܣܗܡܐ ܕ4:3، ܕܝܠܗ ܒܘܬ ܡܩܒܠܢ̈ܐ ܪ̈ܚܫܝܐ، ܝܢ ܗܕܡ̈ܐ ܕܪܚܫܐ ܕܐܝܬܠܢ ܓܘ ܓܘܫܡܐ ܕܒܪܢܫܐ. ܚܙܚ ܡܐ ܐܕܫ̈ܐ ܝܠܗܝ، ܕܐܟܝ ܡܨܝ ܝܕܥܝ ܡܥܒܕܢܘܬܐ، ܝܢ ܕܝܠܗ تابع ܕܣܗܡܐ ܪܚܫܝܐ، ܗܘ ܕܢܒܠ ܡܘܕܥܢܘܬܐ ܨܘܒܐ ܕܬܘܩܢܐ ܓܝܕܝܐ ܩܢܛܪܘܢܝܐ، ܘܗܘ ܕܡܦܫܩ ܠܗܝ ܒܓܪܝܗܝ، ܘܐܢܝ ܡܥܒܕܢܘܬܐ ܪܚܫܝܐ ܕܐܬܝܢܐ ܐܠܗ، ܘܩܒܠ ܥܠܝܗܝ ܒܡܫܕܪܬܐ ܕܫܚܘܠܐ ܙܘܥܝܐ ܩܐ ܓܘܫܡܐ، ܩܕ ܫܩܠܝ ܩܒܠܬܐ ܠܚܡܬܐ ܥܠ ܕܐܘܐ ܡܥܒܕܢܐ ܕܝܠܗ ܐܬܝܐ ܠܓܘܫܡܐ ܕܒܪܢܫܐ. ܒܐܡܪܐ، ܬܥܒܕ ܒܪܢܫܐ ܒܐܡܝܢܘܬܐ ܒܡܥܒܕܢܘܬܐ ܓܘܝܐ ܘܒܪܝܐ، ܘܝܠܗ ܡܨܝܢܐ ܥܠ ܦܪܫܬܐ ܒܝܢ ܐܕܫ̈ܐ ܡܫܚܠܦ̈ܐ ܡܢ ܡܥܒܕܢܘܬܐ. ܡܨܬ ܝܕܥ ܡܐ ܐܕܫ̈ܐ ܝܠܗ ܘܡܐ ܩܢܛܝܘܬܐ ممكن ܡܡܛܐ ܠܒܪܢܫܐ. ܗܪ ܗܕܟ ܡܨܝܢܐ ܝܠܗ ܥܠ ܦܪܡܝܬܝܗܝ ܘܝܕܥܬܝܗܝ ܒܝܕ ܡܩܒܠܢ̈ܐ ܪ̈ܚܫܝܐ ܪܒܐ ܡܬܛܘܪܢ̈ܐ ܕܐܝܬܢ ܓܘ ܓܘܫܡܐ ܕܒܪܢܫܐ. ܒܐܡܪܐ، ܟܐ ܡܦܪܝ ܐܢܝ ܡܩܒܠܢ̈ܐ ܪ̈ܚܫܝܐ ܠܟܡܝܠܘܬܐ ܒܝܢ ܫܕܬ̈ܐ ܕܬܘܩܢܐ ܓܝܕܝܐ ܓܒܢܝܐ ܘܩܢܛܪܘܢܝܐ. ܣܒܒ ܐܢܝ ܡܐܣܪܝ ܠܗܝ ܐܢܝ ܬܪܝ ܬܘܩܢ̈ܐ ܚܕ ܒܘܬ ܕܗܘ ܐܚܪܢܐ. ܓܒܢܝܐ ܒܝܕܥܝ ܒܝܕ ܕܐܢܝ ܡܩܒܠܢ̈ܐ ܒܝܕܥܝ ܠܡܥܒܕܢܘܬܐ، ܘܡܫܕܪܝ ܠܗ ܬܘܩܢܐ ܓܝܕܝܐ ܩܢܛܪܘܢܝܐ، ܩܕ ܝܕܥ ܡܐ ܒܪܐ ܠܗ ܓܘ ܓܘܫܡܐ، ܘܫܩܠ ܒܓܪܗ استجابة ܕܓܘܫܡܐ ܠܐܢܝ ܡܥܒܕܢܘܬܐ ܕܐܬܐ ܠܗܝ. ܦܐܢܝ ܦܝܫܝ ܐܝܟ حلقة ربط ما بين ܬܘܩܢܐ ܓܝܕܝܐ ܩܢܛܪܘܢܝܐ ܘܓܒܢܝܐ. ܒܐܡܪܐ ܟܕ ܣܗܡܐ ܪܚܫܝܐ ܡܢ ܬܘܩܢܐ ܓܝܕܝܐ ܓܒܢܝܐ ܗܘ ܕܫܩܠ ܠܢ ܘܦܪܝܫܐܝܬ ܣܗܡܐ ܙܘܥܝܐ، ܟܐ ܦܐܫ ܝܕܥܬܐ، ܦܚܠܬܐ، ܣܗܡܐ ܪܚܫܝܐ ܐܡܪܚ، ܟܐ ܦܐܫ ܝܕܥܬܐ ܐܬܝܢܐ ܥܒܪ ܓܘܫܡܐ ܘܡܢ ܡܚܕܘܪܐ ܒܪܝܐ، ܘܫܚܠܦ ܠܗܝ ܠܥܘܫܢܐ ܕܥܒܕܐ ܘܡܘܒܠ ܠܗܝ ܠܦܢܝܬܐ ܕܝܠܢܝܐ ܓܘ ܕܡܓܐ، ܟܕ ܬܡܐ ܒܪܝܐ ܦܘܫܩܝܗܝ ܠܫܩܠܬܐ ܕܓܘܫܡܐ ܠܩܒܠܬܐ ܠܚܡܬܐ ܒܕܘܡܝܐ ܕܫܚܘܠܐ ܙܘܥܝܐ. ܐܝܕܢ ܗܕܟܐ ܣܗܡܐ ܪܚܫܝܐ ܢܒܘܠܐ ܝܠܗ ܫܚܘܠܐ ܪܚܫܝܐ ܡܢ ܡܩܒܠܢ̈ܐ ܓܝܕܝ̈ܐ ܪܚܫܝܐ ܕܝܠܗ ܥܠ ܓܘܫܡܐ ܕܐܢܫܐ ܢܒܠܐ ܨܘܒܐ ܕܬܘܩܢܐ ܓܝܕܝܐ، ܘܗܘ ܒܓܪܗ ܒܩܒܠ ܥܠܝܗܝ ܒܡܫܕܪܬܐ ܕܫܚܘܠܐ ܙܘܥܝܐ، ܗܘܝ ܠܚܝܡܐ ܥܡ ܕܗܘ ܡܥܒܕܢܐ. ܒܐܡܪܐ ܝܠܗ، ܕܐܬܚ ܫܩܠܚ ܕܐܟܝ ܝܕܥܚ ܠܡܥܒܕܢܘܬܐ، ܡܕܪܟܢܘܬܐ ܕܡܥܒܕܢܘܬܐ. ܒܐܡܪܐ ܝܠܗ، ܕܡܨܝ ܒܪܝܐ ܚܝ̈ܐ ܕܦܝܫܝ ܥܠ ܚܝܘܬܐ، ܘܠܐ ܥܠܝܗܝ ܝܕܥܬܐ ܕܫܘܚܠܦ̈ܐ ܓܘ ܡܚܕܘܪܝܗܝ، ܘܦܘܥܠܐ ܥܡܗ ܒܐܣܟܡܐ ܠܚܝܡܐ. ܐܢ ܗܘܝܐ مثلا ܐܡܪܚ ܩܪܬܐ، ܕܝܕܥ ܐܢܫܐ ܕܝܠܗ ܩܪܬܐ ܘܩܒܠ ܥܠܗ ܒܚܡܝܬܐ ܕܓܢܗ ܡܢ ܕܐܝܐ ܩܪܬܐ. ܗܪ ܗܕܟ ܐܝܟ ܚܡܐ، ܐܝܟ ܫܪܟܐ ܕܡܥܒܕܢܘܬܐ، ܐܢ ܒܪܐ ܠܗ ܓܘ ܡܚܕܘܪܗ، ܓܪܓ ܗܘ ܦܪܨܘܦܐ، ܗܘ ܒܪܝܐ ܚܝܐ، ܕܝܕܥ ܠܐܢܝ ܡܥܒܕܢܘܬܐ ܕܒܪܐ ܠܗ، ܐܢܝ ܫܘܚܠܦ̈ܐ ܕܒܪܐ ܠܗܝ، ܘܦܥܠܢ ܥܡܝܗܝ ܒܐܣܟܡܐ ܠܚܝܡܐ ܚܫܝܚܐ. ܗܪ ܗܕܟ ܝܕܥ ܒܪܢܫܐ ܘܒܪܝܐ ܐܚܪ̈ܢܐ، ܦܪܝܫܐܝܬ ܒܪܢܫܐ، ܠܫܘܚܠܦ̈ܐ ܡܚܕܘܪܝܐ ܒܡܨܥܬ ܗܕܡ̈ܐ ܕܪܚܫܐ. ܐܢܝ ܗܕܡ̈ܐ ܕܪܚܫܐ ܕܐܝܬ ܓܘ ܓܘܫܡܐ ܕܒܪܢܫܐ ܝܠܗܝ، ܕܝܠܗܝ ܬܪܝܢ ܥܝܢ̈ܐ ܘܬܪܝܢ ܐܕܢ̈ܐ، ܓܘ ܬܪܝ ܐܕܢ̈ܐ ܒܪܝܐ ܫܡܥܬܐ ܘܬܘܩܠܐ، ܓܘ ܥܝܢ̈ܐ ܒܪܝܐ ܚܙܝܬܐ، ܘܢܚܝܪܐ ܟܐ ܒܪܝܐ ܡܝܚܬܐ، ܘܦܘܡܐ ܟܐ ܒܪܝܐ ܛܥܡܬܐ ܬܘܪܣܝܐ، ܘܓܠܕܐ ܟܐ ܪܥܫ ܒܘܬ ܡܥܒܕܢܘܬܐ ܕܐܬܝ ܠܓܘܫܡܐ ܡܢ ܚܠܘܨܝܐ ܘܡܪܥܐ ܘܚܡܝܡܘܬܐ ܘܩܪܝܪܘܬܐ. ܒܐܡܪܐ ܐܢܝ ܝܠܗܝ ܕܚܒܫܝ ܥܠ ܡܩܒܠܢ̈ܐ ܪ̈ܚܫܝܐ ܕܣܩܒܠܝ ܠܡܥܒܕܢܘܬܐ ܘܡܦܫܩܝ ܠܗܝ ܠܫܚܘܠܐ ܓܝܕܝܐ. ܐܢܝ ܟܠܝܗܝ ܩܒܠܝ ܠܢ ܡܥܒܕܢܘܬܐ ܕܐܬܝ ܐܠܝܗܝ ܘܡܚܘܠܝ ܠܗܝ ܦܝܫܝ ܐܝܟ ܫܚܘܠܐ ܓܝܕܝܐ. ܘطبعا ܫܚܘܠܐ ܓܝܕܝܐ ܠܝܬ ܠܢ ܬܪܝ ܐܕܫ̈ܐ، ܐܝܢܐ ܒܣ ܚܕ ܐܕܫܐ ܝܠܗ ܕܝܘܚ ܫܩܝܠܐ ܩܕܡ ܥܕܢܐ، ܕܝܠܗ ܫܘܚܠܦܐ ܓܘ ܫܚܘܢܝ̈ܬܐ ܚܕܪ ܚܠܒܐ ܟܘܪܬܢܝܐ، ܡܢܣܝܐ ܘܡܠܓܠܘܙܐ ܘܒܣ. ܗܘ ܝܠܗ ܓܘ ܟܠܗ ܐܢܝ ܗܕܡ̈ܐ ܕܪܚܫܐ ܐܚܘܬ ܚܝܠܝ ܕܝܠܗܝ ܫܚܘܠܐ ܪܚܫܝܐ ܝܢ ܫܚܘܠܐ ܓܝܕܝܐ. ܒܐܡܪܐ ܡܩܒܠܢ̈ܐ ܪܚܫܝ̈ܐ ܘܗܕܡ̈ܐ، ܚܙܚ ܡܐ ܡܩܒܠܢ̈ܐ ܪܚܫܝ̈ܐ ܐܝܬܠܢ. ܡܩܒܠܢܐ ܪܚܫܝܐ ܒܐܡܪܐ ܝܠܗ ܟܘܪܬܐ ܓܝܕܝܬܐ ܕܝܕܥܐ ܠܡܥܒܕܢܘܬܐ. ܟܠ ܟܘܪܬܐ ܓܝܕܝܬܐ ܕܝܕܥܐ ܠܡܥܒܕܢܘܬܐ ܒܩܪܚ ܠܗ ܒܫܡܐ ܕܡܩܒܠܢܐ ܪܚܫܝܐ، مستقبل حسي، ܝܥܢܝ ܐܝܟ حساس ܕܝܢ. ܘܡܩܒܠܢ̈ܐ ܪܚܫܝ̈ܐ ܒܐܡܪܐ ܝܠܗ، ܐܝܬ ܪܒܐ ܐܕܫ̈ܐ، ܡܨܝܢܬܐ ܝܠܗ ܐܕܫܢܬܝܗܝ ܠܦܘܬ ܐܕܫ̈ܐ ܕܡܥܒܕܢܐ ܕܩܒܠܝ ܥܠܗ ܡܩܒܠܢ̈ܐ ܕܝܠܢܝ̈ܐ ܒܝܗ. ܚܙܚ ܡܐ ܡܥܒܕܢܐ ܝܠܗ ܘܡܢܝ ܩܒܠ ܐܠܗ، ܠܦܘܬ ܕܗܘ ܡܥܒܕܢܐ ܡܨܚ ܝܕܥܚ ܠܗ ܐܘܐ ܡܩܒܠܢܐ. ܐܝܟ مثلا ܩܐ ܦܪܡܝܬܐ، ܒܐܡܪܐ ܝܠܗ ܐܝܬܠܢ ܡܩܒܠܢ̈ܐ ܡܥܢܝ̈ܐ، ܡܩܒܠܢܝ̈ܬܐ ܡܥܢܝ̈ܐ، ܐܢܝ ܕܩܒܠܝ، ܝܥܢܝ ܡܥܢܝ̈ܐ آلية ܝܠܗܝ، حركية ܝܠܗܝ، ميكانيكية ܝܠܗܝ، ܐܢܝ ܟܐ ܩܒܠܝ ܠܙܘܥܐ ܘܚܠܘܨܝܐ ܘܓܪܫܬܐ. ܐܝܟ ܕܝܬ ܚܙܝܐ ܓܘ ܐܣܟܝܡܐ ܡܚܙܘܝܐ ܠܢ ܐܢܝ ܡܩܒܠܢ̈ܐ ܝܠܗܝ ܓܘ مثلا ܕܫܡܥܬܐ، ܐܘ ܡܩܒܠܢܐ ܡܥܢܝܐ ܝܠܗ، ܐܝܡܢ ܕܫܥܫܝ ܫܚܠܦܐ ܕܐܝܬܢ ܓܘ ܚܠܒܐ ܕܛܘܠܝܬܐ، ܝܥܢܝ ܒܬܪ ܙܘܥܐ، ܐܝ ܥܕܢܐ ܒܪܥܫܝ ܒܬ ܩܠܐ ܘܫܡܥܚ ܠܗ ܩܠܐ ܐܝܟ ܕܝܘܚ ܡܗܡܙܘܡܐ ܕܝܗ ܕܫܡܥܝ ܠܝ. ܐܝܢܐ ܡܩܒܠܢ̈ܐ ܒܗܪ̈ܝܐ، ܐܢܝ ܕܩܒܠܝ ܠܫܘܚܠܦܐ ܕܒܗܪܐ ܒܝܕ ܥܝܢܐ، ܡܨܬ ܝܕܥܬ ܐܢ ܫܘܚܠܦܐ ܕܝܠܗ ܒܪܝܐ ܗܕܝܐ ܓܘ موبايل ܕܝܘܟ ܕܝܬ ܚܙܝܐ ܒܫܫܐ، ܘܓܘܢ̈ܐ ܕܝܠܗ ܡܒܝܘܢܐ ܩܡ ܥܝܢܘܟ، ܐܢܝ ܒܗܪܐ ܝܠܗ ܡܛܝܐ ܠܥܝܢܘܟ، ܘܥܝܢܘܟ ܐܝܬܠܗ ܡܩܒܠܢ̈ܐ ܒܗܪ̈ܝܐ ܩܕ ܝܕܥܝ ܠܐܢܝ ܓܘܢ̈ܐ ܕܝܠܗ ܡܛܝܐ ܠܥܝܢܐ. ܘܡܩܒܠܢ̈ܐ ܟܝܡܝܝ̈ܐ ܟܐ ܩܒܠܝ ܠܗܘܠܐ ܟܝܡܝܝ̈ܐ ܐܢܝ ܕܐܝܬ ܓܘ ܢܚܝܪܐ ܘܛܥܡܬܐ، ܓܘ ܡܝܟܬܐ ܘܛܥܡܬܐ. طبعا ܐܢܐ ܝܠܗ ܡܩܒܠܢ̈ܐ ܕܚܙܝܬܐ ܕܒܗܪ̈ܝܐ، ܘܐܢܐ ܝܠܗ ܡܝܟܬܐ ܘܕܛܥܡܬܐ. ܘܐܝܬܠܢ ܦܝܫܐ ܡܩܒܠܢ̈ܐ ܕܚܡܝܡܘܬܐ ܘܕܡܪܥܐ، ܐܢܝ ܕܗܘܝ ܓܘ ܓܠܕܐ. ܡܪܐ ܕܚܡܝܡܘܬܐ ܟܐ ܩܒܠܝ ܠܫܘܚܠܦ̈ܐ ܓܘ ܕܪܓܐ ܕܚܡܝܡܘܬܐ، ܐܢ ܗܘܝ ܩܪܝܪܘܬܐ ܘܚܡܝܡܘܬܐ، ܐܝܟ ܝܠܗܝ. ܘܡܩܒܠܢ̈ܐ ܕܡܪܥܐ ܟܐ ܩܒܠܝ ܠܚܪܒܐ ܕܡܚܝ ܠܙܩܘܪܐ، ܐܢ ܗܘܝ ܥܠ ܓܠܕܐ ܝܢ ܓܘ ܗܕܡ̈ܐ ܓܘܝ̈ܐ. ܒܝܕ ܕܐܢܝ ܡܩܒܠܢ̈ܐ ܕܓܝܫܬܐ ܝܢ ܕܡܪܥܐ ܡܨܚ ܝܕܥܚ ܠܗ. ܐܝܬ ܡܩܒܠܢ̈ܐ ܪ̈ܚܫܝܐ ܓܘ ܗܕܡ̈ܐ ܕܪܚܫܐ ܒܠܒܝܕܘܬܐ ܒܘܫ ܥܠܝܬܐ ܡܢ ܠܒܝܕܘܬܐ ܓܘ ܣܗܡܐ ܐܚܪܢܐ ܕܓܘܫܡܐ. ܐܝܬ ܓܘ ܣܗܡܐ ܕܓܘܫܡܐ، ܒܣ تركيز ܕܝܗ ܓܘ ܗܕܡ̈ܐ ܪ̈ܚܫܝܐ، ܐܢ ܥܝܢܐ، ܐܢ ܢܚܝܪܐ، ܝܢ ܐܢܝ ܕܝܘܚ ܡܕܟܘܪܐ ܠܗܝ، ܬܡܐ ܒܘܫ ܝܗܘܝ ܪܒܐ تركيز ܕܝܗ ܡܢ ܓܒܢ̈ܐ ܐܚܪ̈ܢܐ ܕܓܘܫܡܐ. ܒܐܡܪܐ ܥܕܢܐ ܕܩܒܠܝ ܡܩܒܠܢ̈ܐ ܪ̈ܚܫܝܐ ܠܗܕܡܐ ܕܪܚܫܐ ܡܬܚܒܐ ܡܥܒܕܢܐ ܚܫܝܚܐ، ܓܘ ܚܕ ܡܢ ܗܕܡ̈ܐ ܕܪܚܫܐ ܐܝܬ ܓܘܗ ܡܩܒܠܢ̈ܐ ܪ̈ܚܫܝܐ، ܐܝܡܢ ܕܩܒܠܝ ܥܠ ܡܥܒܕܢܐ ܚܫܝܚܐ، ܦܫܩܝ ܠܗ ܠܫܚܘܠܐ ܓܝܕܝܐ، ܝܥܢܝ ܩܪܚ ܠܗ ܒܫܡܐ ܕܥܘܫܢܐ ܕܥܒܕܐ. ܘܩܝܡܝ ܟܘܪ̈ܬܐ ܓܝܕܝܐ ܪ̈ܚܫܝܐ، ܡܘܒܠܬܐ ܕܐܢܝ ܫܚܘܠܐ ܓܝܕܝܐ ܠܦܢܝ̈ܬܐ ܡܬܚܒ̈ܐ ܓܘ ܕܡܓܐ، لأنه ܐܢܝ ܪ̈ܚܫܝܐ ܝܠܗܝ ܕܐܙܠܝ ܨܘܒܐ ܕܕܡܓܐ، ܐܢܝ ܕܐܬܐ ܠܗ ܡܢ ܡܩܒܠܢ̈ܐ ܪ̈ܚܫܝܐ ܕܐܝܬ ܓܘ ܓܘܫܡܐ، ܩܕ ܡܡܛܝ ܠܗ ܐܘܐ ܫܚܘܠܐ ܓܝܕܝܐ ܨܘܒܐ ܕܕܡܓܐ، ܩܕ ܝܕܥ ܠܗ. ܦܐ ܗܘ ܩܪܚ ܠܗ ܒܣܗܡܐ ܪܚܫܝܐ، ܐܝܟ ܕܝܘܚ ܕܝܗ ܫܩܠܐ ܒܕܐܘܐ ܣܗܡܐ. ܦܐ ܐܝܬ ܓܘ ܡܩܒܠܢ̈ܐ ܪ̈ܚܫܝܐ، ܐܝܬ ܓܘ ܗܕܡ̈ܐ ܪ̈ܚܫܝܐ، ܡܩܒܠܢ̈ܐ ܪ̈ܚܫܝܐ ܕܝܕܥܝ ܠܡܥܒܕܢܘܬܐ ܘܡܚܘܠܝ ܠܗ، ܡܫܚܠܦܝ ܠܗ، ܥܒܕܝ ܠܗ ܥܘܫܢܐ ܕܥܒܕܐ ܝܢ ܫܚܘܠܐ ܓܝܕܝܐ. ܒܐܡܪܐ ܗܕܟܐ، ܟܕ ܥܘܫܢܐ ܕܥܒܕܐ ܕܡܘܠܕܝ ܠܗ ܗܕܡ̈ܐ ܕܪܚܫܐ ܡܫܚܠܦܐ، ܝܗܘܐ ܕܡܝܢܐ كهربائيت، ܟܠܝܗܝ ܥܘܫܢܐ ܕܥܒܕܐ ܝܠܗܝ ܐܝܟ ܚܕܕܐ نسبة كهربائيت ܕܝܗ، ܘܗܪ ܗܕܟ كيميائيت ܡܢ ܡܘܒܠܢ̈ܐ ܓܝܕܝ̈ܐ. ܗܕܟܐ ܒܐܡܪܐ ܝܠܗ، ܡܒܩܘܪܐ ܝܠܗ ܚܕ ܫܘܐܠܐ، ܕܐܟܝ ܡܨܐ ܒܪܢܫܐ ܕܝܕܥ ܡܥܒܕܢܐ ܐܢ ܝܠܗ ܫܡܝܐ ܙܪܩܐ ܝܢ ܝܠܗ ܪܘܒܐ ܥܠܝܐ؟ ܕܐܟܝ ܡܨܬ ܝܕܥܬ ܐܢ ܝܠܗ ܥܘܫܢܐ ܕܥܒܕܐ ܚܕ، ܐܝܡܢ ܕܝܠܗ ܚܫܐ ܡܢ ܥܝܢܐ ܝܢ ܡܢ ܢܬܐ، نفس ܕܐܘܚܕܕܐ ܝܠܗ، ܫܚܘܠܐ ܓܝܕܝܐ ܝܠܗ. ܒܣ ܕܐܟܝ ܝܠܗ ܐܘܐ ܫܚܘܠܐ ܓܝܕܝܐ ܚܫܐ ܦܠܛܐ ܡܢ ܥܝܢܐ، ܚܫܐ ܠܕܡܓܐ ܘܐܢܫܐ ܚܙܝܐ ܠܗ ܐܝܟ ܨܘܪܬܐ، ܘܗܘ ܕܝܠܗ ܚܫܐ ܡܢ مثلا ܢܬܐ، ܫܡܥܐ ܝܠܗ ܐܢܫܐ ܐܝܟ ܩܠܐ؟ ܕܐܟܝ ܝܠܗ ܗܘܝܐ ܐܝܐ عملية؟ ܒܐܡܪܐ ܠܢ ܐܝܟ ܕܝܠܗ ܓܘ ܐܣܟܡܐ ܡܚܙܘܝܐ، ܒܐܡܪܐ ܟܕ ܦܢܝܬܐ ܕܡܦܫܩܝ ܠܥܘܫܢܐ ܕܥܒܕܐ ܓܘ ܕܡܓܐ، ܓܘ ܩܠܦܐ ܕܕܡܓܐ، ܝܠܗ ܡܘܕܫܢܐ ܠܦܘܬ ܐܕܫܝܘܬܐ ܕܡܥܒܕܢܘܬܐ. ܐܝܟ ܕܫܩܠ ܗܘܐ ܠܢ، مثلا، ܐܝܬܠܢ ܓܘ ܦܢܝܬܐ ܕܛܒܥܐ ܨܕܥܝܐ، ܐܝܬ ܩܢܛܪܘܢ ܕܫܡܥܬܐ. ܐܟܐ ܟܠ ܫܚܘܠܐ ܓܝܕܝܐ ܕܐܬܐ ܠܦܢܝܬܐ ܕܩܢܛܪܘܢ ܕܫܡܥܬܐ، ܦܐܫ ܡܦܘܫܩܐ ܐܝܟ ܩܠܐ. ܟܠ ܡܢܕܝ ܕܗܘܐ. ܗܪ ܐܝܟ ܕܐܝܬ ܓܘ ܛܒܥܐ ܒܬܪ ܪܫܝܐ ܕܩܢܛܪܘܢ ܕܚܙܝܬܐ، ܟܠ ܫܚܘܠܐ ܓܝܕܝܐ ܕܐܬܐ ܡܢ ܥܝܢܐ ܠܩܢܛܪܘܢ ܕܚܙܝܬܐ، ܦܐܫ ܡܦܘܫܩܐ ܐܝܟ ܨܘܪܬܐ. ܠܗܕܟ ܒܐܡܪܐ، ܠܟܠ ܪܚܫܐ ܡܢ ܪܚܫܐ ܦܢܝܬܐ ܡܬܚܒܬܐ ܡܢ ܩܠܦܬܐ ܕܕܡܓܐ، ܟܕ ܥܕܢܐ ܕܫܚܘܠܐ ܕܡܫܢܐ ܠܦܢܝܬܐ ܕܚܙܝܬܐ ܓܘ ܛܒܥܐ ܒܬܪ ܪܫܝܐ ܡܢ ܡܘܚܐ، ܟܐ ܡܦܫܩ ܠܗ ܕܡܓܐ ܐܝܟ ܨܘܪܬܐ، ܐܦܢ ܗܘܐ ܡܥܒܕܢܐ ܚܕ ܡܢܕܝ ܐܚܪܢܐ. ܩܐ ܛܘܦܣܐ، ܐܢ ܓܠܚ ܠܗ ܥܝܢܐ ܚܕ ܠܡܚܝܬܐ، ܚܙܐ ܦܪܨܘܦܐ ܟܘܟܒ̈ܐ. ܐܢ ܚܕ ܡܚܐ ܠܗ ܚܕ ܕܪܒܐ ܠܥܝܢܐ، ܐܝܟ ܕܝܘܬ ܒܚܙܝܐ ܓܘ ܕܐܗܐ ܨܘܪܬܐ، ܗܘ ܦܪܨܘܦܐ ܒܚܙܐ ܓܘ ܥܝܢܗ ܗܕܟܐ ܒܕܘܡܝܐ ܕܟܘܟܒ̈ܐ. ܟܕ ܡܥܒܕܢܐ ܠܐܟܐ ܝܠܗ ܚܠܘܨܝܐ ܕܡܚܝܬܐ ܝܢ ܕܩܘܪܬܐ، ܐܝܢܐ ܕܡܓܐ ܩܡ ܦܫܩ ܠܗ ܒܐܣܟܡܐ ܕܨܘܪܬܐ، ܣܒܒ ܫܚܘܠܐ ܓܝܕܝܐ ܚܫ ܠܗ ܡܢ ܥܝܢܐ، خلاص، ܗܘ ܟܠ ܡܐ ܕܗܘܐ ܦܐܫ ܚܙܝܐ ܐܝܟ ܨܘܪܬܐ. ܦܡܢ ܗܕܟ ܒܐܡܪܐ ܝܠܗ، ܡܨܚ ܝܕܥܚ ܐܢܝ ܡܥܒܕܢ̈ܐ، ܚܙܚ ܐܢ ܝܠܗ ܫܡܝܐ ܙܪܩܐ ܝܢ ܪܘܒܐ ܥܠܝܐ، ܡܢ ܩܢܛܪܘܢ̈ܐ ܕܝܠܢܝ̈ܐ ܕܟܠ ܚܕ ܗܕܡܐ ܕܝܠܗ ܓܘ ܩܠܦܬܐ ܕܕܡܓܐ، ܟܕ ܟܠ ܫܚܘܠܐ ܕܐܙܠ ܠܦܢܝܬܐ ܕܝܠܢܝܬܐ ܦܐܫ ܚܙܝܐ ܐܝܟ ܕܗܝ ܕܘܟܬܐ، ܐܝܟ ܕܗܝ ܦܢܝܬܐ. ܚܙܚ ܕܝܠܢܝܬܐ ܝܠܗ ܒܡܐ ܡܢܕܝ، ܗܕܟ ܦܐܫ ܚܙܝܐ. ܐܝܟ ܕܝܘܚ ܒܐܡܪܐ ܒܢܣܒܬ ܩܢܛܪܘܢ ܕܚܙܝܬܐ ܓܘ ܒܬܪ ܪܫܝܐ، ܟܠ ܫܚܘܠܐ ܓܝܕܝܐ ܕܚܫ ܠܗ ܐܠܗ ܡܢ ܥܝܢܐ، ܦܐܫ ܚܙܝܐ ܐܝܟ ܨܘܪܬܐ ܟܡܐ ܕܗܘܐ ܐܗܐ ܡܥܒܕܢܐ، ܐܝܟ ܕܝܘܚ ܒܐܡܪܐ ܕܝܗ ܓܘ حالة ܗܘܐ ܚܠܘܨܝܐ ܐܝܟ ܕܩܘܪܬܐ ܕܡܚܝܐ ܠܥܝܢܐ ܝܢ ܚܕ ܡܚܝܬܐ. ܗܕܡܐ ܩܕܡܝܐ ܕܐܬܚ ܫܩܠܚ ܠܗ ܝܠܗ ܗܕܡܐ ܕܫܡܥܐ ܘܬܘܩܠܐ ܝܢ ܗܕܡܐ ܕܐܕܢܐ. ܒܐܡܪܐ ܥܒܕܐ ܐܕܢܐ ܬܪܝ ܢܫܕܬ̈ܐ ܪ̈ܫܝܐ ܕܝܠܗܝ ܝܕܥܬܐ ܕܩܠܐ ܘܢܛܪܬܐ ܥܠ ܬܘܩܠܐ ܓܘܝܐ. ܝܕܥܬܐ ܕܩܠܐ ܘܢܛܪܬܐ ܥܠ ܬܘܩܠܐ، ܒܚܠܬܐ ܠܐ ܬܘܩܠܐ ܓܘܝܐ وإنما توازن الجسم، ܠܐ ܬܘܩܠܐ ܓܘܝܐ. ܦܐ ܝܕܥܬܐ ܕܩܠܐ ܒܐܡܪܐ ܕܐܟܝ ܒܪܝܐ. ܒܐܡܪܐ ܝܠܗ، ܐܝܬܠܢ ܓܘ ܐܕܢܐ ܬܠܬܐ ܣܗܡ̈ܐ، ܬܠܬܐ ܦܢܝܬ̈ܐ ܐܝܬ ܓܘ ܐܕܢܐ، ܝܠܗ ܐܕܢܐ ܒܪܝܬܐ ܘܐܕܢܐ ܡܨܥܝܬܐ ܘܐܕܢܐ ܓܘܝܬܐ. ܐܢܝ ܬܠܬܐ ܦܢܝܬ̈ܐ ܕܐܕܢܐ ܝܠܗܝ. ܒܐܡܪܐ ܝܠܗ، ܟܐ ܦܢܝܬܐ، ܟܐ ܐܕܢܐ ܒܪܝܬܐ ܐܝܬܠܢ ܬܠܬܐ ܣܗܡ̈ܐ ܡܚܙܘܝܐ ܝܠܗ ܓܘ ܪܘܫܡܐ ܗܪ ܗܕܟ، ܡܬܘܪܨܬܐ ܝܠܗ ܡܢ ܨܝܘܢܐ ܕܐܕܢܐ، ܐܗܐ ܨܝܘܢܐ ܕܐܕܢܐ ܝܠܗ ܐܝܟ ܠܩܛ ܝܠܗ ܩܐ ܢܘܕܠܐ ܩܠܝܐ ܕܦܝܫܝ ܡܘܥܒܪܐ ܠܣܗܡܐ ܬܪܝܢܝܐ ܕܝܠܗ ܒܘܒܝܐ ܕܫܡܥܝܐ، ܐܘ ܕܐܢܫܐ ܡܨܐ ܫܡܥ ܒܝܗ، ܝܢ ܐܬܐ ܩܠܐ ܥܒܪ ܓܘܝܐ ܕܐܕܢܐ، ܒܘܒܝܐ ܕܫܡܥܬܐ، ܘܚܪܬܐ ܚܬܡ ܐܘܐ ܒܘܒܝܐ ܕܫܡܥܬܐ ܒܚܠܒܐ ܕܛܘܠܝܬܐ ܝܢ ܩܪܚ ܠܗ ܟܣܝܐ ܕܛܘܠܝܬܐ. ܐܢܝ ܡܢ ܪܘܟܒܐ ܕܐܕܢܐ ܒܪܝܬܐ. ܚܕܟܡܐ ܥܕܢܐ ܦܝܫܝ ܚܫܝܒܐ ܟܣܝܐ ܕܛܘܠܝܬܐ، ܗܪ ܗܕܟ ܡܢ ܪܘܟܒܐ ܕܐܕܢܐ ܡܨܥܝܬܐ، ܐܝܢܐ ܠܐܟܐ ܡܡܛܘܝܐ ܝܠܗ ܒܘܒܝܐ ܕܫܡܥܬܐ ܠܨܝܘܢܐ ܝܢ ܟܣܝܐ ܕܛܘܠܝܬܐ، ܦܡܢ ܗܕܟ ܐܚܢܝ ܐܡܪܚ ܠܗ ܝܠܗ ܡܢ ܣܗܡܐ ܕܐܕܢܐ ܒܪܝܬܐ. ܒܐܡܪܐ ܒܘܒܝܐ ܕܫܡܥܬܐ، طبعا ܐܕܢܐ ܒܪܝܬܐ ܡܬܘܪܨܬܐ ܝܠܗ ܡܢ ܨܝܘܢܐ، ܘܒܘܒܝܐ ܕܫܡܥܬܐ ܕܦܪܩܐ، ܚܬܡܐ ܒܚܠܒܐ ܕܛܘܠܝܬܐ. ܒܐܡܪܐ، ܡܨܘܒ ܨܝܘܢܐ ܕܐܕܢܐ ܢܘܕܠܐ ܩܠܝܐ ܓܘ ܐܕܢܐ. ܨܝܘܢܐ ܕܐܕܢܐ، ܗܘ ܝܠܗ ܕܨܘܒ ܠܗܝ ܢܘܕܠܐ ܩܠܝܐ ܠܓܘܝܐ ܒܐܘܪܚܐ ܕܒܘܒܝܐ ܕܫܡܥܬܐ، ܠܩܛ ܠܗܝ ܡܥܒܪ ܠܗܝ ܠܓܘܝܐ، ܘܥܕܢܐ ܕܥܒܪܬܐ ܕܢܘܕܠܐ ܓܘ ܗܘܐ ܕܒܘܒܝܐ ܕܫܡܥܬܐ، ܒܐܡܪܐ، ܥܒܪܬܐ ܕܗܘܐ ܓܘ ܒܘܒܝܐ ܕܫܡܥܬܐ، ܒܐܡܪܐ ܥܒܪܬܐ ܒܪܝܐ ܕܫܥܫܬܐ ܕܚܠܒܐ ܕܛܘܠܝܬܐ، ܒܪܓܕܝ، ܪܓܕܐ ܛܘܠܝܬܐ ܕܐܕܢܐ، ܘܥܕܢܐ ܕܪܓܕܬܐ ܕܛܘܠܝܬܐ ܕܐܕܢܐ ܙܝܥܝ ܒܬܪܐ ܓܪܡܐ ܕܐܕܢܐ ܡܨܥܝܬܐ، ܕܝܠܗܝ ܬܪܘܩܐ ܘܣܢܕܢܐ ܘܪܟܝܒܐ. ܐܝܡܢ ܕܝܠܗ ܩܠܐ ܡܫܢܘܝܐ ܡܢ ܨܝܘܢܐ ܕܐܕܢܐ، ܒܕܘܡܝܐ ܕܓܠܐ ܕܩܠܐ ܝܠܗܝ، ܐܝܟ ترددات ܟܐ ܐܬܝ ܘܡܚܝ ܠܚܠܒܐ ܕܛܘܠܝܬܐ ܘܫܥܫܐ ܐܗܐ ܚܠܒܐ ܕܛܘܠܝܬܐ ܥܡ ܩܠܐ ܕܝܠܗ ܡܛܝܐ ܠܢܬܘܟ ܐܝܟ ܕܝܗ ܕܝܢ ܗܡܙܘܡܐ، ܦܐܫ ܐܝܟ ܠܦܐ ܕܩܠܐ، ܘܡܛܐ ܠܚܠܒܐ ܕܛܘܠܝܬܐ، ܒܫܥܫ ܠܗ ܐܗܐ ܚܠܒܐ ܕܛܘܠܝܬܐ، ܘܐܝܐ ܫܥܫܬܐ ܕܚܠܒܐ ܕܛܘܠܝܬܐ ܡܢ ܒܬܪܐ ܝܠܗ ܐܣܝܪܬܐ، ܚܙܝܐ ܕܐܗܐ ܚܠܒܐ ܕܛܘܠܝܬܐ ܝܠܗ، ܡܢ ܒܬܪܐ ܝܠܗ ܐܣܝܪܬܐ ܒܬܠܬܢܝ ܓܪ̈ܡܐ ܕܐܕܢܐ ܡܨܥܝܬܐ، ܕܝܠܗ ܬܪܘܩܐ ܕܝܠܗ ܕܒܝܫܐ ܒܚܠܒܐ ܕܛܘܠܝܬܐ، ܐܝܟ ܬܪܘܩܐ ܕܕܗܘܠܐ ܕܗܘ ܡܚܝܐ ܠܕܗܘܠܐ ܕܫܒܩ ܠܗ ܕܫܥܫܐ. ܐܚܢܝ ܐܟܐ بالعكس ܝܠܗ، ܚܠܒܐ ܕܛܘܠܝܬܐ ܝܠܗ ܫܥܫܐ ܘܡܫܥܘܫܐ ܠܬܪܘܩܐ. ܘܬܪܘܩܐ ܐܝܡܢ ܕܫܥܫ ܒܙܝܥ، ܘܡܙܝܥ ܒܬܪܗ ܓܪܡܐ ܕܣܢܕܢܐ، ܘܒܬܪܗ ܓܪܡܐ ܕܪܟܝܒܐ. ܐܢܐ ܬܠܬܢܝ ܓܪܡܐ ܕܐܕܢܐ ܡܨܥܝܬܐ ܝܠܗܝ. ܒܐܡܪܐ ܦܐܫ ܡܛܘܟܣܐ ܚܠܘܨܝܐ ܕܗܘܐ ܒܬܪ ܚܠܒܐ ܕܛܘܠܝܬܐ ܓܘ ܐܕܢܐ ܡܨܥܝܬܐ ܒܐܘܪܚܐ ܕܡܥܒܪܬܐ ܕܟܡܝܘܬܐ ܚܫܝܚܬܐ ܡܢ ܗܘܐ ܠܐܕܢܐ ܡܨܥܝܬܐ ܥܒܪ ܐܒܘܒܝܐ ܕܐܘܣܬܟܝ. ܠܐܟܐ ܗܡܙܘܡܐ ܚܕܟܡܐ ܒܘܬ ܐܒܘܒܝܐ ܕܐܘܣܬܟܝ، ܚܪܬܐ ܡܚܙܢܘܟ ܐܣܟܝܡܐ ܕܐܟܝ ܒܪܐ ܐܗܐ عملية، ܘܕܚܙܝܐ ܓܘ ܕܐܗܐ فراغ ܐܝܟ ܠܝܠܘܬܐ ܝܠܗ ܓܘ ܐܕܢܐ ܡܨܥܝܬܐ، ܒܪܐ ܫܘܝܘܬܐ ܕܚܠܘܨܝܐ ܕܗܘܐ ما بين ܕܐܘܐ ܓܒܐ ܓܘܝܐ ܕܚܠܒܐ ܕܛܘܠܝܬܐ ܘܓܒܐ ܒܪܝܐ ܕܚܠܒܐ ܕܛܘܠܝܬܐ، ܒܝܕ ܡܥܒܪܬܐ ܕܟܡܝܘܬܐ ܡܠܝܢܬܐ ܠܚܡܬܐ ܡܢ ܗܘܐ ܥܒܪ ܐܒܘܒܐ ܕܐܘܣܬܟܝ ܡܢ ܒܠܘܥܬܐ ܕܐܬܐ ܠܐܕܢܐ ܒܪܝܬܐ، ܠܐܕܢܐ ܡܨܥܝܬܐ، ܩܕ ܥܒܕ توازن ضغط ما بين ܕܐܢܝ ܬܪܝ ܓܒܢ̈ܐ ܕܚܠܒܐ ܕܛܘܠܝܬܐ. ܐܝܢܐ ܙܝܥܬܐ ܕܐܢܝ ܓܪ̈ܡܐ ܒܐܡܪܐ ܠܢ ܟܐ ܡܫܢܐ ܪܟܝܒܐ ܠܢܘܕܠܐ ܩܠܝܐ ܕܡܛܐ ܠܗ ܐܠܗ ܡܢ ܫܥܫܬܐ ܕܚܠܒܐ ܕܛܘܠܝܬܐ ܘܬܪܘܩܐ ܘܣܢܕܢܐ ܡܛܐ ܠܗ ܠܪܟܝܒܐ، ܘܡܫܢܐ ܠܗ ܐܢܝ ܠܟܘܬܐ ܒܥܬܝܬܐ، ܘܕܚܙܝܐ ܠܗ ܐܟܐ ܐܝܐ ܟܐ ܩܪܚ ܠܗ ܒܫܡܐ ܕܟܘܬܐ ܒܥܬܝܬܐ. طبعا ܓܘ ܕܐܘܐ ܪܘܫܡܐ ܚܕܟܡܐ معقد ܝܠܗ، ܠܐ ܝܠܗ ܡܒܝܘܢܐ ܬܙܐ. ܦܐܝܬܠܘܟ ܐܟܐ ܐܝܐ ܦܢܝܬܐ ܝܠܗ ܟܘܬܐ ܒܥܬܝܬܐ، ܗܝ ܕܦܪܫܐ ما بين ܕܐܕܢܐ ܡܨܥܝܬܐ ܘܐܕܢܐ ܓܘܝܬܐ. ܦܐܕܢܐ ܡܨܥܝܬܐ ܐܟܐ ܥܒܝܕܢ ܝܠܗ ܒܓܘܢܐ ܣܡܘܩܐ، ܕܝܠܗ ܐܢܝ ܬܠܬܐ ܓܪ̈ܡܐ، ܘܐܕܢܐ ܓܘܝܬܐ ܡܫܪܘܝܐ ܝܘܚ ܠܗ ܒܓܘܢܐ ܝܪܘܩܐ، ܕܝܘܚ ܡܗܡܙܘܡܐ ܒܘܬ ܟܘܬܐ ܒܥܬܝܬܐ ܘܐܕܢܐ ܓܘܝܬܐ ܘܕܝܠܢܐܝܬ ܕܐܬܚ ܫܩܠܚ ܚܠܙܘܢܐ ܐܝܟ ܪܘܟܒܐ ܕܐܝܬ ܓܘܗ ܗܕܡܐ ܕܫܡܥܬܐ. ܦܐܝܬܠܘܟ ܐܟܐ ܟܘܬܐ ܒܥܬܝܬܐ، ܗܝ ܕܗܘܝܐ ܦܪܫܬܐ ما بين ܕܚܠܙܘܢܐ ܘܐܕܢܐ ܡܨܥܝܬܐ. ܐܝܡܢ ܕܫܥܫܐ ܟܘܬܐ ܒܥܬܝܬܐ ܝܢ ܪܟܝܒܐ، ܒܫܥܫ ܓܘܗ، ܓܘ ܚܠܙܘܢܐ ܐܘ ܫܚܠܐ ܕܗܘ ܡܠܝܐ ܓܘܗ. ܦܐܝܡܢ ܕܫܥܫ ܐܝܟ ܐܢܬ ܕܗܘܬ ܡܚܝܐ مثلا ܚܕ ܟܐܦܐ ܓܘ ܡܝܐ ܒܚܙܬ ܦܝܫܠܗ ܐܝܟ ܠܦܐ ܕܡܝܐ ܓܘܗ، ܗܕܟܐ ܐܘܦ ܪܟܝܒܐ ܒܙܝܥܬܗ ܟܐ ܡܙܝܥ ܠܫܚܠܐ ܕܐܝܬܢ ܓܘ ܚܠܙܘܢܐ. ܐܝܐ ܟܡܢܝܘܬܐ ܕܫܡܥܬܐ ܒܕܐܗܐ ܦܨܠܐ ܗܘܝܐ، ܐܚܢܝ ܡܗܡܙܡܚ ܐܠܗ ܒܘܫ ܪܒܐ، ܩܡ ܒܬܪ ܕܫܩܠܚ ܠܐܒܘܒܝܐ ܕܐܘܣܬܟܝ. ܒܐܡܪܐ ܝܠܗ ܐܝܟ ܕܐܡܝܪܢ ܐܒܘܒܝܐ ܕܐܘܣܬܟܝ ܟܐ ܡܡܛܐ ܐܕܢܐ ܡܨܥܝܬܐ ܠܒܠܘܥܬܐ. ܘܗܘ ܫܪܪ ܫܘܝܘܬܐ ܕܚܠܘܨܝܐ ܕܗܘܐ ܓܘ ܬܪܝܢ ܓܒܢ̈ܐ ܕܚܠܒܐ ܕܛܘܠܝܬܐ، ܐܝܟ ܚܙܝܐ ܕܒܠܘܥܬܐ ܝܠܗ، ܘܐܘܐ ܐܒܘܒܐ ܕܐܘܣܬܟܝ ܝܠܗ، ܘܠܐܟܐ ܐܕܢܐ ܡܨܥܝܬܐ ܝܠܗ، ܘܠܐܟܐ ܐܕܢܐ ܒܪܝܬܐ، ܐܟܐ ܐܝܬܠܘܟ ܚܠܒܐ ܕܛܘܠܝܬܐ. ܦܐܝܡܢ ܕܒܪܐ ܚܕ ܚܠܘܨܝܐ ܥܠܝܐ ܕܗܘܐ ܐܠ ܓܒܐ ܒܬܪܝܐ، ܒܪܝܐ ܕܚܠܒܐ ܕܛܘܠܝܬܐ، ܡܥܒܪ ܐܒܘܒܐ ܕܐܘܣܬܟܝ ܗܘܐ ܠܐܕܢܐ ܓܘܝܬܐ ܝܢ ܓܘ ܓܒܐ ܐܚܪܢܐ ܕܚܠܒܐ ܕܛܘܠܝܬܐ، ܩܕ ܥܒܕ ܫܘܝܘܬܐ ܕܚܠܘܨܝܐ ما بين ܬܪܬܢܝ ܓܒܢ̈ܐ ܕܚܠܒܐ ܕܛܘܠܝܬܐ. ܘܗܕܟܐ ܒܥܒܕ ܫܘܝܘܬܐ ܕܚܠܘܨܝܐ ما بين ܓܒܐ ܒܪܝܐ ܘܓܘܝܐ ܕܚܠܒܐ ܕܛܘܠܝܬܐ، ܒܐܘܪܚܐ ܕܡܥܒܪܬܐ ܕܟܡܝܘܬܐ ܠܚܡܬܐ ܝܢ ܚܫܚܬܐ ܡܢ ܗܘܐ ܡܢ ܐܒܘܒܐ ܕܐܘܣܬܟܝ ܡܢ ܒܠܘܥܬܐ. ܘܒܡܬܚܐ ܕܓܕܫܬܐ ܕܫܘܚܠܦ̈ܐ ܡܢ ܫܠܬܢܝ̈ܐ ܓܘ ܚܠܘܨܝܐ ܕܐܪ، ܐܝܐ ܥܕܢܐ ܐܝܬܠܗ ܐܢܢܩܝܘܬܐ ܐܒܘܒܐ ܕܐܘܣܬܟܝ. ܐܝܟ ܡܐ ܕܓܕܫ ܓܒ ܚܙܘܩܐ ܒܥܕܢܐ ܕܦܪܚܬܐ ܕܛܝܣܬܐ ܐܘ ܢܚܬܬܐ، ܓܒ ܕܐܢܝ ܕܝܬܒܝ ܓܘ طيارة ܒܚܙܝ ܓܘ ܪܝܡܬܐ ܕܐܗܐ ܛܝܣܬܐ، ܟܐ ܒܪܐ ܫܘܚܠܦܐ ܕܚܠܘܨܝܐ ܓܘ ܥܠܢܬܐ، ܐܝ ܥܕܢܐ ܐܒܘܒܐ ܕܐܘܣܬܟܝ ܡܥܒܪ ܗܘܐ ܠܓܘܝܐ ܕܐܕܢܐ ܡܨܥܝܬܐ، ܩܕ ܥܒܕ ܫܘܝܘܬܐ ܕܚܠܘܨܝܐ ܘܕܥܪ ܫܡܥܬܐ ܠܟܝܢܘܬܐ. ܐܬܚ ܡܗܡܙܡܚ ܐܕܝܐ ܒܘܬ ܪܘܟܒܐ ܕܐܕܢܐ ܓܘܝܬܐ، ܕܝܘܚ ܥܒܝܕܐ ܠܗ ܒܓܘܢܐ ܝܪܘܩܐ. ܐܡܝܪܢ، ܐܝܬܠܢ ܗܕܡܐ ܕܓܘܝܐ ܕܐܕܢܐ ܓܘܝܬܐ ܟܐ ܩܪܚ ܠܗ ܒܫܡܐ ܕܚܠܙܘܢܐ. ܬܡܐ ܟܐ ܩܪܚ ܠܗ ܒܫܡܐ ܕܚܠܙܘܢܐ؟ ܐܝܟ ܕܡܒܝܘܢ ܠܘܟ ܓܘ ܐܣܟܝܡܐ، ܝܠܗ ܦܬܝܠܐ ܐܟܐ ܠܙܒܢܐ. ܘܐܝܬ ܠܘܟ ܐܟܐ ܪܟܝܒܐ، ܓܪܡܐ ܬܠܝܬܝܐ ܕܥܕܢܐ ܡܨܥܝܬܐ، ܘܐܟܐ ܟܘܬܐ ܒܥܬܝܕܬܐ. طبعا ܚܠܙܘܢܐ ܒܐܡܪܐ ܝܠܗ، ܝܠܗ ܐܒܘܒܐ ܚܠܙܘܢܝܐ، ܚܕ ܐܒܘܒܐ ܚܠܙܘܢܝܐ، ܗܘ ܦܬܝܠܐ، ܐܝܟ ܕܚܙܝܐ، ܝܠܗ ܦܬܝܠܐ، ܘܚܒܫ ܓܘܗ ܬܠܬܐ ܐܒܘܒ̈ܐ ܐܚܪ̈ܢܐ ܡܠܝܐ ܒܫܟܠܐ، ܘܦܪܫܝ ܒܝܢܬܝܗܝ ܚܠܒܐ. ܐܘ ܐܒܘܒܐ ܥܠܝܐ، ܡܨܥܝܐ، ܘܐܒܘܒܐ ܬܚܬܝܐ، ܕܟܠ، ܝܥܢܝ ܕܐܒܘܒܐ ܕܚܠܙܘܢܐ. ܘܐܘ ܐܒܘܒܐ ܝܗܘܐ ܦܬܝܠܐ ܓܘܢܐܝܬ، ܘܐܡܪܚ ܚܒܫܐ ܝܠܗ ܥܠ ܬܠܬܐ ܐܒܘܒ̈ܐ ܓܘܝܐ. ܘܡܐ ܒܝܢܬܝܗܝ ܐܝܬ ܚܠܒܐ ܕܦܪܫ ܡܐ ܒܝܢ ܕܐܢܝ ܬܠܬܢܝ ܐܒܘܒ̈ܐ. ܚܒܫ ܐܒܘܒܐ ܡܨܥܝܐ، ܗܕܝܐ ܐܟܐ ܚܙܝܐ ܕܐܘ ܐܒܘܒܐ ܡܨܥܝܐ ܝܠܗ، ܚܒܫ ܥܠ ܚܠܒܐ ܬܚܬܝܐ ܠܗܕܡܐ ܕܟܘܪܬܝ. ܗܕܡܐ ܕܟܘܪܬܝ ܒܐܡܪܐ ܝܠܗ ܗܘ ܝܠܗ ܗܕܡܐ ܕܫܡܥܬܐ. ܒܝܕ ܕܗܘ ܡܨܚ ܫܡܥܚ ܠܩܠܐ ܕܐܬܝ ܠܐܕܢܐ ܕܐܢܫܐ. ܕܐܟܝ؟ ܐܚܢܝ ܐܡܪܚ ܐܢܝ ܐܒܘܒ̈ܐ ܡܠܝܐ ܝܠܗ ܒܫܟܠܐ، ܘܐܢܝ ܝܠܗ ܕܝܠܗ ܡܛܝܐ ܠܟܘܬܐ ܒܥܬܝܕܬܐ. ܟܘܬܐ ܒܥܬܝܕܬܐ ܝܠܗ ܐܬܝܐ ܡܢ ܪܟܝܒܐ ܘܣܢܕܢܐ ܘܛܪܘܩܐ ܕܝܠܗ ܐܣܝܪܐ ܒܚܠܒܐ ܕܛܘܠܝܬܐ. ܐܝܡܢ ܕܥܒܪܝ ܢܘܕܠܐ ܩܠܝܐ ܠܐܝܐ ܚܠܒܐ ܕܛܘܠܝܬܐ ܒܫܥܫܐ ܘܡܙܝܥܐ ܡܢܗ ܐܢܝ ܬܠܬܐ ܓܪ̈ܡܐ، ܩܕ ܡܛܝܐ ܠܟܘܬܐ ܒܥܬܝܕܬܐ، ܘܟܘܬܐ ܒܥܬܝܕܬܐ ܡܫܪܝܐ ܡܙܝܘܥܐ ܠܫܟܠܐ ܕܐܝܬܢ ܓܘ ܐܒܘܒܐ ܕܚܠܙܘܢܐ، ܘܒܫܥܫܝ ܥܡܗ ܐܢܝ ܬܠܬܐ ܐܒܘܒ̈ܐ ܕܝܠܗ ܡܠܝܐ ܒܫܟܠܐ، ܘܕܝܠܢܐܝܬ ܓܘ ܗܕܡܐ ܕܟܘܪܬܝ. ܗܕܡܐ ܕܟܘܪܬܝ ܕܐܟܝ ܝܠܗ؟ ܒܐܡܪܐ، ܩܢܛܪܢ ܗܕܡܐ ܕܟܘܪܬܝ ܥܠ ܚܠܒܐ ܬܚܬܝܐ ܠܐܒܘܒܝܐ ܡܨܥܝܐ، ܐܝܟ ܕܚܙܝܐ ܝܠܗ ܐܘܐ ܚܠܒܐ ܬܚܬܝܐ ܝܠܗ ܕܐܒܘܒܝܐ ܡܨܥܝܐ، ܘܐܘܐ ܗܕܡܐ ܕܟܘܪܬܝ ܝܠܗ ܝܬܝܒܐ ܥܠܗ، ܘܐܦ ܚܒܫ ܥܠ ܡܩܒܠܢ̈ܐ ܡܢܝ̈ܐ ܒܩܪܚ ܠܗ ܒܫܡܐ ܕܟܘܪ̈ܬܐ ܡܣܬܢܝ̈ܐ. ܟܘܪ̈ܬܐ ܡܣܬܢܝ̈ܐ ܓܘ ܐܒܘܒܐ ܕܐܘܣܬܟܝ ܐܢܝ ܝܠܗ ܫܥܘܬܐ ܝܠܗ، ܐܢܝ ܟܘܪ̈ܬܐ ܘܐܝܒܗ ܡܣܬܘܢܝ̈ܬܐ ܦܠܝܛܐ ܥܠ ܫܛܚܝܗܝ. ܚܙܝܐ ܕܐܟܐ ܚܕ ܟܘܪܬܐ ܩܕܡܝܬܐ ܘܐܢܝ ܬܠܬܐ ܟܘܪ̈ܬܐ ܒܬܪ̈ܝܐ ܡܢ ܗܕܡܐ ܕܟܘܪܬܝ، ܥܠ ܫܛܚܝܗܝ ܐܝܬܢ ܡܣܬܘܢܝ̈ܬܐ. ܒܐܡܪܐ ܡܒܪܐ ܢܘܕܠܐ ܓܘ ܟܘܬܐ ܒܥܬܝܕܬܐ، ܢܘܕܠܐ ܕܫܟܠܐ ܓܘ ܚܠܙܘܢܐ. ܗܕܟܐ ܒܫܥܫ ܫܟܠܐ ܕܐܝܬ ܓܘ ܚܠܙܘܢܐ، ܘܙܝܥ ܚܠܒܐ ܬܚܬܝܐ ܠܐܒܘܒܐ ܡܨܥܝܐ، ܐܦ ܐܘܐ ܒܙܝܥ، ܥܕܢܐ ܕܙܝܥܬܗ ܘعم تردد، ܐܢ ܗܘ ܚܝܠܢܐ ܒܙܝܥ ܐܘܐ ܚܠܒܐ ܒܚܝܠܐ، ܘܐܢ ܗܘ ܩܠܐ ܟܘܦܐ، ܗܝ ܥܕܢܐ ܐܘܐ ܒܢܝܚܘܬܐ ܒܙܝܥ، حسب تردد ܕܩܠܐ ܕܝܠܗ ܥܒܪܐ ܓܘ ܐܕܢܐ. ܗܕܟ ܒܫܥܫܐ ܚܠܒܐ ܕܛܘܠܝܬܐ ܘܓܪܡܐ ܕܛܪܘܩܐ ܘܣܢܕܢܐ ܘܪܟܝܒܐ، ܘܗܪ ܗܕܟ ܟܘܬܐ ܒܥܬܝܕܬܐ ܘܫܟܠܐ ܕܐܒܘܒܐ ܕܐܘܣܬܟܝ. ܘܙܝܥ ܚܠܒܐ ܬܚܬܝܐ ܠܐܒܘܒܐ ܡܨܥܝܐ، ܡܐ ܕܡܥܒܕ ܠܟܘܪ̈ܬܐ ܡܣܬܢܝ̈ܐ ܣܢܝܕܐ ܥܠܗ ܕܓܝܫܝ ܒܚܠܒܐ، ܗܘ ܕܡܟܣܐ ܝܠܗ ܚܠܒܐ، ܐܘܐ ܝܠܗ ܕܝܢ ܥܒܝܕܐ ܠܗ ܒܓܘܢܐ ܕܚܠܒܐ. ܐܝܡܢ ܕܚܝܟܝ ܐܢܝ ܟܘܪ̈ܬܐ ܡܣܬܢܝ̈ܐ ܒܡܣܬܘܢܝ̈ܬܐ ܥܡ ܐܘܐ ܚܠܒܐ، ܗܝ ܥܕܢܐ ܒܪܝܐ ܥܡܠܝܬܐ ܕܫܡܥܬܐ. ܟܕ ܚܝܟ ܠܗܝ ܥܡܗ ܒܙܝܥܬܐ ܕܚܠܒܐ ܬܚܬܝܐ ܘܫܟܠܐ ܕܝܠܗ ܟܣܝܐ ܠܗ، ܒܚܝܟܝ ܥܡ ܕܐܘܐ ܚܠܒܐ ܕܝܠܗ ܟܣܝܐ ܠܟܘܪ̈ܬܐ ܡܣܬܢܝ̈ܐ. ܒܐܡܪܐ ܟܫܪܢ ܦܠܝܡܘܬܐ ܕܟܘܪ̈ܬܐ ܡܣܬܢܝ̈ܐ ܠܐܒܘܒ̈ܐ ܐܝܘܢܝ̈ܐ ܕܒܪܐ ܓܘܝܗܝ ܫܘܚܠܦܐ ܓܘ ܥܫܢܐ ܕܟܗܪܒܝܐ. ܟܠ ܦܠܡܬܐ ܕܟܘܪ̈ܬܐ ܡܣܬܢܝ̈ܐ ܟܐ ܡܟܫܪܢܝ ܐܒܘܒ̈ܐ ܐܝܘܢܝ̈ܐ، ܝܥܢܝ ܦܬܚܝ ܐܒܘܒܐ ܕܨܘܕܝܘܡ، ܘܐܚܢܝ ܐܡܝܪܚ ܟܠ ܥܕܢܐ ܕܐܡܪܚ ܦܬܚܬܐ ܕܐܒܘܒܐ ܕܨܘܕܝܘܡ، بمعنى ܬܪܥܬܐ ܕܐܒܘܒܐ ܕܨܘܕܝܘܡ ܝܠܗ ܓܘܝܐ، ܝܥܢܝ ܐܝܘܢ ܨܘܕܝܘܡ ܝܠܗ ܓܘܝܐ، ܘܒܪܝܐ ܩܠܒܬܐ ܕܩܘܛܒܝܘܬܐ ܦܝܫܐ ܓܘܝܐ ܣܝܘܡܬܐ ܘܒܪܝܐ ܓܠܘܣܬܐ، ܘܗܕܟܐ ܒܩܪܚ ܠܗ ܒܫܡܐ ܕܥܘܫܢܐ ܕܥܒܕܐ. ܘܦܐܫ ܥܘܫܢܐ ܟܗܪܒܝܐ. ܒܗܝ ܥܕܢܐ ܚܪܪܝ ܟܘܪ̈ܬܐ ܡܣܬܢܝ̈ܐ ܡܘܒܠܢ̈ܐ ܓܝܕܝ̈ܐ ܕܡܟܫܪܢܝ ܟܘܪ̈ܬܐ ܓܝܕܝ̈ܐ ܓܘ ܓܝܕܐ ܕܫܡܥܬܐ. ܐܢܝ ܡܘܒܠܢ̈ܐ، ܐܢܝ ܟܘܪ̈ܬܐ ܡܣܬܢܝ̈ܐ ܝܠܗܝ، ܘܬܚܘܬܝܗܝ ܐܝܬ ܓܝܕܐ ܕܫܡܥܬܐ. ܗܝ ܥܕܢܐ ܡܟܫܪܢܝ ܐܢܝ ܟܘܪ̈ܬܐ ܓܝܕܝ̈ܐ، ܒܪܐ ܠܗ ܥܘܫܢܐ ܕܥܒܕܐ ܓܘܝܗܝ، ܘܡܚܪܪܝ ܡܘܒܠܢ̈ܐ ܓܝܕܝ̈ܐ ܩܕ ܡܙܗܪܢܝ ܠܓܝܕܐ ܕܫܡܥܬܐ ܕܐܝܬ ܬܚܘܬܝܗܝ. ܐܢܝ ܡܘܒܠܢ̈ܐ ܓܝܕܝ̈ܐ ܒܐܙܠܝ ܒܐܣܪܝ ܒܚܠܒܐ ܒܬܪ ܫܒܟܝܐ ܕܓܝܕܐ ܕܫܡܥܬܐ، ܘܒܪܐ ܥܘܫܢܐ ܒܬܪ ܫܒܟܝܐ ܓܘ ܓܝܕܐ ܕܫܡܥܬܐ، ܩܕ ܡܛܪܣ ܥܘܫܢܐ، ܝܢ ܫܚܘܪܐ ܓܕܝܐ ܕܫܡܥܬܐ ܘܐܙܠ ܨܘܒܐ ܕܕܡܓܐ ܩܕ ܦܫܩ ܠܗ. ܗܕܟܐ ܡܪܢ ܡܫܢܐ ܥܘܫܢܐ ܕܥܒܕܐ ܥܒܪ ܓܝܕܐ ܕܫܡܥܬܐ ܠܦܢܝܬܐ ܕܫܡܥܬܐ ܓܘ ܓܘܙܥܐ ܕܕܡܓܐ، ܟܢ ܠܕܪܓܘܫܝܬܐ، ܘܒܫܘܠܡܐ ܠܩܢܛܪܘܢ ܕܫܡܥܬܐ ܓܘ ܩܠܦܬܐ ܕܡܘܚܐ، ܗܝ ܕܦܫܩܐ ܠܩܠܐ. ܐܚܢܝ ܐܢ ܫܒܝܠ̈ܐ ܝܘܚ ܫܩܝܠܐ ܩܡ ܥܕܢܐ، ܐܡܝܪܢ ܡܢ ܓܘܙܥܐ ܕܕܡܓܐ ܡܫܢܐ ܠܕܪܓܘܫܝܬܐ ܘܚܪܬܐ ܒܐܙܠ ܠܩܢܛܪܘܢ ܕܫܡܥܬܐ ܓܘ ܛܒܥܐ ܒܬܪ ܪܫܝܐ، ܬܡܐ ܕܦܝܫܝ ܡܦܘܫܩܐ، ܝܢ ܠܛܒܥܐ ܨܕܥܝܐ، ܬܡܐ ܕܦܝܫܝ ܡܦܘܫܩܐ ܩܠܐ. ܐܟܐ ܒܢܣܒܬ ܫܡܥܬܐ. ܐܝܢܐ ܐܕܢܝ ܥܒܕܐ ܫܬܐ ܬܪܝܢܬܐ ܕܝܠܗ ܬܘܩܠܐ، توازن الجسم. ܒܐܡܪܐ ܠܐܕܢܐ ܫܒܘܩ ܡܢ ܝܕܥܬܐ ܕܩܠܐ، ܘܠܝܬܐ ܬܪܝܢܬܐ ܐܝܬܠܗ، ܝܠܗ ܢܛܪܬܐ ܥܠ ܬܘܩܠܐ ܒܡܨܥܬ ܡܩܒܠܢ̈ܐ ܡܥܢܝ̈ܐ، ܗܪ ܗܕܟ ܡܩܒܠܢ̈ܐ ܡܥܢܝ̈ܐ ܕܝܠܗ ܐܝܟ ܟܘܪܬܐ ܡܣܬܢܝܐ ܕܫܡܥܬܐ. ܕܐܝܬ ܓܘ ܬܠܬܐ ܐܒܘܒ̈ܐ ܣܗܪ̈ܝܐ ܓܘ ܐܕܢܐ ܓܘܝܬܐ. ܗܪ ܐܟܐ ܐܕܢܐ ܓܘܝܬܐ، ܒܚܙܝܬܐ ܚܙܝܐ ܕܫܒܘܩ ܡܢ ܚܠܙܘܢܐ، ܐܝܬ ܚܕ، ܬܪܝ، ܬܠܬܐ ܐܒܘܒ̈ܐ ܣܗܪ̈ܝܐ ܩܪܚ ܠܗܝ، ܐܢܝ ܗܘܝ ܕܝܠܢܝ̈ܐ ܒܬܘܩܠܐ، ܐܝܢܐ ܚܠܙܘܢܐ ܝܗܘܐ ܕܝܠܢܝܐ ܒܫܡܥܬܐ. ܦܡܢ ܗܕܟ ܐܟܐ ܫܩܠܚ ܠܗ ܚܠܙܘܢܐ ܩܕ ܒܪܝܐ ܫܡܥܬܐ ܓܘܗ، ܐܝܢܐ ܕܝܬ ܐܬܚ ܬܘܩܠܐ ܒܫܩܠܚ ܬܠܬܐ ܐܒܘܒ̈ܐ ܣܗܪ̈ܝܐ ܕܐܝܬܢ ܓܘ، ܗܪ ܗܕܟ ܓܘ ܐܕܢܐ ܓܘܝܬܐ. ܒܐܡܪܐ ܚܒܫܝ ܐܢܝ ܬܠܬܐ ܐܒܘܒ̈ܐ ܣܗܪ̈ܝܐ ܥܠ ܫܟܠܐ، ܗܪ ܐܝܟ ܫܟܠܐ ܕܐܝܬ ܓܘ ܚܠܙܘܢܐ، ܚܙܝܬ ܐܘ ܫܟܠܐ، ܐܘ ܚܠܙܘܢܐ ܝܠܗ ܘܐܢܝ ܬܠܬܐ ܐܒܘܒ̈ܐ ܣܗܪ̈ܝܐ ܝܠܗܝ. ܒܐܡܪܐ ܩܪܡ ܓܘܝܗܝ ܟܘܪܬܐ ܡܣܬܢܝܐ ܕܩܢܛܪܢܝ ܒܪܫܝܗܝ ܕܢܕܟܝܬܐ ܡܢ كربونات ܕكالسيوم. ܠܐܟܐ ܡܒܝܘܢܐ ܝܠܗܝ ܐܢܝ ܟܘܪܬܐ ܡܣܬܢܝܐ ܘܡܩܒܠܢ̈ܐ ܡܥܢܝ̈ܐ ܕܐܝܒܗ ܥܠ ܟܘܪܬܐ ܡܣܬܢܝܐ ܘܥܠ ܫܛܚܝܗܝ ܕܕܢܕܟܝܬܐ كربونات ܕكالسيوم. ܒܐܡܪܐ ܐܝܡܢ ܕܙܝܥ ܪܫܐ ܕܒܪܢܫܐ، ܕܥܦܝ ܐܢܝ ܟܘܪܬܐ ܡܣܬܢܝܐ ܘܒܥܒܕܐ ܕܢܬܝܦܘܬܐ، جاذبية، ܐܘ ܒܘܨܪܐ ܝܬܝܐ، ܗܝܕܢܐ قصور ذاتي، ܥܠ ܕܢܕܟܝܬܐ كربونات ܕكالسيوم، ܕܚܠܨܝ ܥܠ ܟܘܪܬܐ ܡܣܬܢܝܐ ܓܘ ܨܘܒܐ ܡܬܚܒܐ. ܐܝܟ ܕܚܙܝܐ ܝܠܗ ܓܘ ܕܐܗܐ ܐܣܟܝܡܐ، ܐܝܡܢ ܕܒܪܝܐ ܐܗܐ ܦܠܡܬܐ ܕܪܫܐ ܕܐܢܫܐ، ܦܠܡܝ ܐܦ ܟܘܪܬܐ ܡܣܬܢܝܐ ܘܡܐ ܕܫܒܩ ܠܐܢܝ ܕܢܕܟܝܬܐ كربونات ܕكالسيوم ܩܕ ܚܠܨܝ ܠܟܘܪܬܐ ܡܣܬܢܝܐ ܓܘ ܨܘܒܐ ܡܬܚܒܐ، ܐܝ ܓܘ حالة اعتيادية ܗܕܟܐ ܗܘܐ، ܐܝܡܢ ܕܦܠܡ ܠܗ ܦܪܨܘܦܐ ܦܢܝ ܦܠܡܝ ܡܢܗ. ܘܗܕܟܐ ܦܠܛ ܡܢ ܐܗܐ ܫܚܘܠܐ ܓܝܕܝܐ ܕܡܛܝ ܠܕܡܓܐ ܘܡܦܫܩܝ ܠܗ ܙܘܥܐ ܕܪܫܐ ܘܨܘܒܐ، ܘܡܫܕܪܝ ܦܘܩܕܢ̈ܐ ܚܫܝܚ̈ܐ ܠܬܢܝܬܐ ܕܬܘܩܠܐ ܕܓܘܫܡܐ ܐܝܟ ܕܝܗܘܐ ܓܘ حالة طبيعية. ܝܥܢܝ ܒܐܡܪ ܩܐ ܓܘܫܡܐ ܕܐܢܫܐ ܕܝܗܘܐ ܦܠܝܡܐ ܩܕ ܕܐܗܐ ܐܪܚܐ ܓܗܐ ܐܚܪܬܐ ܠܐ ܟܢܝܘܬܐ ܟܝܢܝܬܐ. ܗܪ ܗܕܟ ܓܘ ܚܕܟܡܐ ܐܒܘܒ̈ܐ ܣܗܪ̈ܝܐ ܐܚܪ̈ܢܐ، ܐܝܟ ܕܐܢܝ ܟܘܪܬܐ ܡܣܬܢܝܐ، ܐܝܡܢ ܕܗܘܐ ܦܪܨܘܦܐ ܓܘ ܐܣܟܝܡܐ ܥܝܕܝܐ ܗܕܟܐ ܗܘܝ، ܐܝܡܢ ܕܡܫܪܐ ܒܦܬܠܐ، ܗܝ ܥܕܢܐ ܐܦ ܐܢܝ ܟܘܪܬܐ ܡܣܬܢܝܐ ܦܠܡܝ ܘܒܚܝܟܝ ܥܡ ܕܐܘܐ ܚܠܒܬ ܕܝܠܗ ܟܪܝܚܐ ܐܒܝܗܝ، ܥܕܢܐ ܕܚܝܟܬܝ ܡܢܝܗܝ ܡܫܕܪܝ ܫܚܘܠܐ ܓܝܕܝܐ ܩܐ ܬܘܩܢܐ ܓܝܕܝܐ ܕܓܘܫܡܐ ܩܕ ܡܫܪܐ ܡܕܪܣܬܐ ܕܐܝܟܢܝܘܬܐ ܕܦܪܨܘܦܐ. ܗܠ ܐܟܐ ܦܪܩܚ ܠܣܗܡܐ ܝܢ ܕܪܫܐ ܩܕܡܝܐ ܡܢ ܣܗܡܐ ܕ4-3، ܗܠ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܝ ܡܢ ܣܗܡܐ ܕ4-3. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.